ସ୍କୁଲର ମାଷ୍ଟର ମାନେ ପିଟସନ୍, ବଦଲା କେନ୍ତା କରି ନେଇ ପାରମି? अभी बदला है भाई, अभी बदला है। ଯେତେବେଲେ ତମକୁ ପିଟବା, ମାଷ୍ଟରକେ ତମେ ଗୁଟେ କଥାଟେ କହେବ। ଇଏ କହେ, ସିଏ କହେ, ମୁଁ ଜମା ଭଲ୍ ନୁହେଁ, ମାର୍ ଗୁଲି ଯିଏ ଯାହା କହେ, ଯୋଉଠୁ ମୁଁ ଠିଆ ହୁଏ, ଧାଡ଼ି ମୋଠୁ ଶୁରୁ ହୁଏ, because I am a bad boy. ହେତକର ମାଷ୍ଟରର ଡରେ ଗେଁଡ଼ ଫାଟି ଯିବା, ଡରେ ହେତକର ତରା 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 ହେବା, ଇଛିନ୍ ମତେ ଲଦି ଦେବା ଡରେ ବୁଆ ବଲବା। ହେତକର ମାଷ୍ଟରର ମୁଡ଼କେ ଚପ୍ କରି ଧରି ପୁଆବ ଆର୍ ତମର ମୁଡ଼ ଆର୍ ତାର ମୁଡ଼ କେନ୍ତା ଜୁଝେଇ ଦେବ। ଆର୍ ଗେନ୍ଧା ପଡ଼ି ନି ଆସନ, କାଏଲ୍ ଠାନୁ ଇଟ୍ ଗଢ଼ି ପଲାମି ବଲବ। ହେତକର ଦୌଡ଼ିତେଲ୍ ପଲାବ ତମର ଘରକେ ଆର୍ ତମର ବୁଆକେ ଧରି ଆନବ। ତାରପରେ ଦୁହି ବାପ ମିଶିକିରି ମାଷ୍ଟରକେ ଦୁରକୁଟା ପିଟି ପକାବ। ଆର ଦିନ ତମକୁ ହେତକର ପ୍ରିନ୍ସିପାଲ ଡାକବା, କେଁ ହେଲା ଯେ ଇ ମାଷ୍ଟରକେ ପିଟଲ ରେ ବଲବା। ହେତକର ତମେ କହବ, ଆଜ୍ଞା, ଦୁହି ବାପ ମିଶିକିରି ମଦ ଟିକେ ପିଇଥିନୁ ତ ମାଇଣ୍ଡ ଟିକେ ଟେନସନ୍ ହେଇଗଲା ଯେ ମାଷ୍ଟରକେ ନିର୍ଦ୍ଧୁମିଆ ପିଟି ଦେଇଛୁଁ ବଲବ। क्या बोला तूने?